ምን ተለቪዝዮን ኤርትርያ ሰላመት ቀድም። እግል ዮም ከሚስ 10 ኖቨምበር ለዳለ አኽባር ቀድም። ሰልፍ አርእስ አኽባር። ረኢስ ፌደራልየት ጅምሁርየት ሶማል አስመረ አታ። መህረጃን ኤርትርዪን ስካን ጅዳ ስዑድያ ትከሰተ። እት አቅሊም ግብለት እግል ዓኢላት ሹሀዳ ወድፋዕ ወጠን ለህለው ናይ ዓጭት ሰዳይት ገብአት። ዲብ ምውዳቅ ጸሓይ ወምግባይ አፍሪቀ እበ ሳደፈ ዘላይም ወሓይዝ ደማነት ነብረ እዴ ገብአት እተ። ሩስያ ወኢራን ዕላቀተን እት ክሉ መጃላት እግል ለአተርዳ አተፈቀያ። ቅብለት ኮርያ ናይ መሳፈት ሐጫር ባሊስቲክ ሚሳይል ጀረበት። ዲብ ተፋሲል አኽባር እግል ንትዐዴ። ረኢስ ፌደራላይት ጅምሁርየት ሶማልያ ሐሰን ሼክ መሐመድ፣ ረኢስ ኢሳያስ አፈወርቂ እበ ወደየ እግሉ ዐዙመት ዲብ ኤርትርያ ናይ ክልኤ አምዕል ዝያረት እግል ሊዴ ዮም 10 ኖቨምበር ሐቆ አዝህር አስመረ አታ። ረኢስ ሐሰን ሼክ መሕሙድ እድንያይ መከረይ ጠያራት አስመረ ዲብ ለበጽሐት ወቅት፣ ረኢስ ኢሳያስ አፈወርቂ እብ ናይ ሕሽመት አሴራር ከበተዩ። ወዚር ኻርጅየት አብሽር መሐመድ ዑመር ሑርሴ ምስል ረኢስ ሐሰን ሼክ መሕሙድ ማጽእ ሀላ። ዲባ ናይ ከብተ ዓዳት ወዚር ኻርጅየት አሰይድ ዑስማን ሳልሕ ወጌምያይ ረኢስ አሰይድ የማነ ገብረአብ ሓድራም ዐለው። ረኢስ ፌደራልያት ጅምሁርየት ሶማል ሐሰን ሼክ መሕሙድ እብ ዐዙመት ረኢስ ኢሳያስ አፈወርቂ ምን ዮም 9 አስክ ዮም 12 ጁላይ ሰነት 2022 ዲብ ኤርትርያ ዝያረት ረስምየት ዋዲ ክም ዐለ ለልትዘከር ቱ። ናይ ሖል መህረጃን ኤርትርዪን ስካን ጅዳ ስዑድያ ዮም 10 ኖቨምበር ዲብ ሐረት መክተብ ጃልየት ዲብ ሀሌት ቃዐት በሐር ቀያሕ እብ መሻረከት ዛይደት ወነያረት ትከሰተ። ተፋሲሉ ምን ዓሽ ዑስማን። እሊ እብ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ አስክ ዮም 11 ኖቨምበር ለልአተላለ መህረጃን፣ ሰሚናር እት ሓድረት ሓለት በራምጃት ዓዳት፣ ዕፈ ዓዳት ወአሽቃል ብስር እዴ እብ ደረሳ መድረሰት ጃልየት ለአዳለ በራምጃት፣ ወራታት ርያደት ወብዕድ ጋምል እግል ልጽናሕ ቱ። መስኡል ሽኡን ቁንስልየት አሰይድ መሐመድ ዐሊ መሐመድ ስዒድ ዲብ አስመዐያ ከሊመት መክሰቲ፣ መህረጃን ዐግሎ ውሕደት ወጠንየት፣ አውረሶት ተእሪክ ወዓዳት፣ ብንየት ሰዋልፍ ወጠንየት ወሀውየት ክምቱ እንዴ ሐበራ፣ ናይ ዮም ዓመት መህረጃን ዲብ ሰኒ ወአማን መርሐለት ተእሪክየት ልትሰርገል ሀለዮቱ ፍንቱይ ክምቱ ወድሐ። እተ መናሰበት፣ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት ወቁንስል ዓም ዲብ ጅዳ አሰይድ ዐብደርሕማን ዑስማን፣ እበ መናሰበት መህረጃን ዲብ አትነዘመ ትልህየ ኮበሪት እገር፣ ባስኬትቦል፣ ቮሊቦል እብ ደረጀት ፍራቅ ወአፍራድ እግል ለተዐወተው ጀዋእዝ ሀበው። እት ደንጎበ ለበብስ ዕፌ ወቆምያት ለልርኤ ዕፌ ዓዳት ወሐልየት ለከምክም በራምጅ ዓዳት ቀደመ። መህረጃን ኤረትርዪን ስካን ጅዳ እብ ሰሚናር ሓድረት ሓለት ወተጠውራት መንጠቀት እተ ክምሰልሁመ፣ ምን ኤረትርያ ለጌሰት ፍርቀት ዓዳት እብ አትቀድሙ በራምጃት ልሰርገል ሀላ። መህረጃን ኤረትርዪን ስካን ርያድ ዲብ ዮም 3 ወ4 ኖቨምበር እብ ክእነ ለትመስል ገበይ ወጽባጥ ክም ሰርገለ ለልዘከር ቱ። እት አቅሊም ግብለት ሙዴርያት ዐዲ ቀይሕ፣ ደቀምሐረ ወማይምነ እግል ዓኢላት ሹሀዳእ ወድፋዕ ወጠን ለህለው ናይ ዐጭት ሰዳይት ገብአት። እት ሙዴርየት ዐዲ ቀይሕ፣ ደረሰ ኩልየት መዳርስ ምግባይት ወካልኣይት ደረጀት፣ ሸቃለ ሕኩመት ወስካን ለብቶም ዝያድ 5500 ሙሽተርከት ዲብ ስስ እዳራት ደዋይሕ እንዴ ትፈረረው፣ እግል 570 ዓኢላት ዐጭደው። መመቅርሓይ ለሽቁል መስኡል ጀብሀት ሸዕብየት እግል ዲሞቅራጥየት ወዐዳለት እተ ሙዴርየት አሰይድ መሐመድ እስማዒል፣ ለኬዋ አተላላይ ናይለ እግል ሰዳይት ዓኢላት ሹሀዳእ ወግድዓም እብ ማል ወመዋድ ገብእ ለጸንሐ ሰዳይት ክምተ እንዴ ሐበረ፣ ለትረኤት መሻረከት ሐመደ። ሕድ እበ ለሸብህ ዲበ ሙዴርየት ደቀምሐረ ደገጊት አምሁር፣ ትኩል፣ ዐዲ ጎልጎል ወጸጓር ወሐሊቦ ዝያድ 1800 ነሐር አዳም ለሻረከ እቱ፣ መደት ሐምስ ምዕል ለአተላለ ኬዋ ግራ 386 ዓኢላት ዐጭደው። እተ ሙዴርየት ማይ ምኔማ ዝያድ 4000 ደረሰ ምን ዮም 3 አስክ 5 ኖቨምበር ክእነ ለትመስል ወራት ክምሰል ትሰርገለው ወኪል ኤሪና ሐበረ። እት ሽቱትጋርት ጀርመን ለነብሮ ኤረትርዪን እግል መሕበር ምስኩናም ሐርብ ምሔርበት ኤረትርያ ዐረባት ሐረከት ዐረትት መራትብ ወብዕድ ለከምክም ሰዳይት አላት እብ ሰዳይት ሀበው። ዲብ ዮም 9 ኖቨምበር ዲበ ለገብአት ዓደት ሰለሞት ናይብ ረኢስ መሕበር አሰይድ ፍሳዬ ተስፋሚካኤል ዲብ ድወል ስካንዲኔቭያ፣ ጀርመን፣ አሜሪካ፣ ብሪጣንያ ወስዊዘርላንድ ለሸቁ ምስኩናም ሐርብ ምሔርበት እብ ብቶም እብ ሰበብ ምራድ ኤረትርዪን ለተአሰሰ አፍራዐት ክምሰል ዐለ ወምን ወክድ ዲብ ወክድ ሰዳይት ክምሰል ወዱ እንደ ሐበረ፣ እብ ስብ መሕበር ሐምዴሁ ቀደመ። ለኤረትርዪን ስካን ሽቱትጋርት ለነድአው ዐፍሽ ሰለስ ኮንቴይነራት ክምሰልቱ እንደ ሐበረ፣ ዲብ ለትፈናተ ድዋራት ዐድ ለህለው ምስኩናም ዲብ አምዕላይ ሐረከቶም ክምሰል ሰድዮም ሸርሐ። እት ደንጎበ አሰይድ ፍሳሄ እሊ ዐፍሽ እንደ ጀምዐው ለለአከው መትሰባል ለከድመው መዋጥኒን እብ ዓመት አንፋር አፍራዐት መሕበር ወጠን አዋልድ አንሳት ኤረትርያ እብ ፍንቲት ሐመደ። መርከዝ ዓፍየት ፈሮ፣ ዓፍየት ሙጅተማዕ እብ ዓመት፣ መራዐየት አጀኒት ወዐመሲ ህዬ እብ ፍንቲት እግል አድመኖት ጅህድ ወዴ ክምሰል ሀለ፣ መስኡል ለመርከዝ ዓፍየት ነርስ ውላደት ረመዳን መሐመድ ዑመር ሐበረ። ለመርከዝ ዓፍየት እግል ስካን እዳረት ደዋይሕ ማልካ፣ አይሮማልሴ፣ ዙላ፣ አፍታ ወሐድሽ ክድመት ለተሀይብ፣ ዲብ ዓፍየት ለረከዘ አትፋዝዖት ክምሰል ትወዴ ወዲብ ድዋራት ረይም እት ልትሐረኮ በርናምጅ ፍድይት ክምሰል ሰርግሎ ሸርሐ። ክም ፍገሪት ናይ እሊ ፈሀም ዲብ መጃል ዓፍየት ሰበት ዐበ፣ ዲብ መአሰሳት ዓፍየት ለልትፈረጃ ወፍድይት ለነስኦ አጀኒት ብዝሐ ወስክ ክምሰል ሀለ አብርሀ። መትነፈዕት እተ ለሀበው ረአይ፣ ዲብ መአሰሳት ዓፍየት ለረክበው ከደማት እንደ ሐመደው፣ ናይ አምቡላንስ መሕገዝ ሐል እግል ልትባሰር እግሉ ትፋነው። እት ዐድ ወካርጅ ለነብሮ መዋጥኒን፣ እግል በርናምጅ መዳፈዐት ርዝቆት አማነት ሹሀዳእ ወሰዳይት ጉድዓም ለልውዕል ዝያድ 400 አልፍ ነቅፈ ወ20 አልፍ ክሮነር ትበረዐው። እብ አሳስ ለበጽሐተነ ሐብሬ፣ ኤረትርዪን ስካን ከርቱም ሱዳን 20 አልፍ ዶላር አሜሪካ፣ ስካን እቅሊም ምግብ መዲነት አስመረ ህዬ 300 አልፍ ነቅፈ እብ በርናምጅ መዳፈዐት በረዐው። እምበል እሊ፣ ዓይላት አሚን ዓም ኮንፌደራልየት ሸቃለ ኤረትርያ ለዐለ ሸሂድ ሙናድል ተኸስተ ባይሬ 100 አልፍ ነቅፈ እግል ረዝቆት ሰንዱቅ አማነት ሹሀዳእ ትበረዐት። እብ ጀህት ብዕደት ኦሮት ዋይዳይስን ዲበ ሙዴርየት አባሻውል እግል ነብረ 30 ዓይላት ግድዓም እግል ክል ምነን ከ500 ነቅፈ እብ ዓመት 15 አልፍ ነቅፈ ሰዳይት ወዳ። ዲብ አክባር ካርጅ እግል ንትዐዴ። ዲብ ምውዳቅ ጸሓይ ወምግባይ አፍሪቅያ ዲበ ሐልፈ አውርሐት ለሳደፈ ዘላይም ወወሓይዝ ደማነት ነብረ ናይላ መንጠቀት እደ ክምሰል ወደአተ ተሐበረ። እበ ብቆት ለጠቢዐት ሐድ ዎሮት ሚልዮን ሄክታር አርድ ሐርስ ክምሰል ደመረ ተቃሪር ሐበረው። እምበል እሊ፣ ተበረዓት ወጂበት ክም ትገሌትመ፣ ትርበት ወጂበት ክምሰል ትገሌትመ ትሸረሐ። እብሊ ሰበብ፣ እብ ወራታት ሐርስ ንኡሽ ለነብረ ዝያድ 4 ሚልዮን ዓይላት ብቆት መሕገዝ ነብረ ስውድፍተን ክምሰል ህሌት ተቃሪር ለአፍህሞ። ዲብ ቃረት አፍሪቃ ለሳድፍ ብቆት ዝላም፣ ወሓይዝ፣ ሞጅ ወሰረፋሪፍ ብዕድ መትባዳል ሓለት ጀው ለሰበበ መደረት እት ዘይድ መጽእ ክምሰል ህሌት ቱ ለልትሀደግ። ሩስያ ወኢራን ዕላቀተን እት ክሉ መጃላት እግል ለአተርዳ ክምሰል አተፈቀያ ትሸረሐ። እሊ ለተሐበረ እብ ካትብ ቤት ጎማት እድንያይት አምን ሩስያ ኒላይ ፔትሮቬሺቭ ለልትመራሕ ውቁል ወፍድ ማለ 9 ኖቨምበር ዲብ መዲነት ጠህራን ምስል ረኢስ እብራሂም ረኢሲ ወብዕዳም ውቁላም ሰብ ሰልጠት አምን ዲበ ለወደዩ ህድግ ቱ። ረኢስ ረኢሲ ዲብ ሀበዩ ሸርሕ፣ ዐዱ ወሩስያ ዕላቀተን ዲብ ደረጀት እስትራተጅየት ጠውራሀ ክምሰል ህለያ እንዴ ሐበረ፣ እሊ ቀራር እሊ በሊስ ናይላ ናይ ደማር ወመንዕ ዐገል አሜሪካ ክምሰልቱ ሐበረ። ረኢስ ረኢሲ እብ ተውሳክ ተጠውራት ወአፌሐ ወተእሲር ሐርብ ዩክሬን እድንያይ ፈርሀት ለከልቅ ክምሰልቱ ሸርሐ። ለወፍድ ሩስያ ምስል ሰብ መዝ ኢራን ዲበ ለወደየ ዕላቀት ዲብ መጃላት ጣቀት፣ መዋሰላት፣ ሐርስ፣ ትጃረት፣ አሽቃል ባንከት ወሕፍዘት ድዋር ለህሌት ዕላቀት ክልኤ ደውለት እግል ትደቀብ ለትበጸሐት እትፋቅየት ዲብ ለሐጭረ ወክድ እግል ትሰርገል ዲበ ለተአተቅድር ንቃጥ ክምሰል ሀድገውመ ተሐበረ። እብ አሜሪካ ለልትመረሐ ድወል ምውዳቅ ጸሓይ ዲብ ሩስያ ወኢራን መነዕ ቅሩራት ክምሰል ህለያ ለትአምር። ክለ ለደውለት ለመንዕ ለሰበበዩ እተ ጨቅጥ እቅትሳድ እግል ለአቅልላ፣ ዕላቀተን ወመትባዳልን እግል ለዓብያ ከድመ ክምሰል ጸንሐ ለልትዘከር ቱ። ቅብለት ኩርያ ዲብ ዮም 9 ኖቨምበር ዲበ መሳፈት ሐጫር ባሊስቲክ ሚሳይል ክምሰል ጀረበት ግብለት ኩርያ ሸኬት። እላ ጀርበ ሐዳስ ዲብ በሐር ጃፓን ክምሰል ገብአት ለሸርሐት ውዛረት ድፋዕ ግብለት ኩርያ፣ ዲብ ሐድ 30 ኪሎ ሜትር መትወቃል ምን ጠፋሐት በሐር ሐድ 290 ኪሎ ሜትር ሐቆ ትፌተተት ዲብ በሐር ክምሰል ትፈጀረት ተሐበረ። ሕኩመት ጃፓን ዲብ ለአፍገረቱ ሸርሕ ለጀርበ ክምሰል ገብአ እንደ ሐበረት፣ ምን ግንራሪብ ማይ ዐዳ እንደ ሬመ ክምሰል ትከረ አፍሀመት። ምናተ፣ እብ ሰበትለ ገብአት ትትበህል ለህሌት ጀርበ እብ ጀህት ቅብለት ኩርያ ለተሀየበ ሸርሕ አለቡ። ቅብለት ኩርያ እትለ ሰነት እላ ቀደም እላ ምነ ወዴቱ ለበጽሐ ክምሰልቱ ለሸርሐቱ ጀርበ አስለሐት ደማር ክምሰል ወዴት ተቃሪር ለሐብሮ። እግላ ሳዐት ለዳለ አክባር እትለ ተማ። አርእስ አክባር። ረኢስ ፈደራልየት ጅምሁርየት ሶማልያ አስመረ አታ። መህረጃን ኤሪትርዪን ስካን ጅዳ ስዑድያ ትከሰተ። እት አቅሊም ግብለት እግል ዓኢላት ሹሀዳእ ወድፋዕ ወጠን ለሀለው ናይ ዓጭይት ሰዳይት ገብአት። ዲብ ምውዳቅ ጸሓይ ወምግባይ አፍሪቅያ በሳደፈት ዘላይም ወወሓይዝ ደማነት ነብረ እዴ ገብአት እተ። ሩስያ ወኢራን ዕላቀተን እት ኩሉ መጃላት እግል ለአተርዳ አተፈቀያ። ቅብለት ኮርያ ናይ መሳፈት ሐጫር ባሊስቲክ ሚሳይል ጀርቤ ወዴት። መታብዐትኩም ዲብ ሐምድ ትሳራሕ።